ଇ ଗାଁର ବରିଷ୍ଠ ଆଜ୍ଞା ଆମର ଡଣ୍ଡ ସକାଲ ପୁଆ ଦେଖିଛନ୍। ହଁ। ଯେ ସାର୍, ଡଣ୍ଡ କେନ୍ତା ଲାଗଲା? ନା, ଠିକ୍ ଅଛି। ଠିକ୍ ଅଛି। ପୁରା ଭଲ୍ ଲାଗଲା ତ? ହଁ, ହଁ। ଆଜି ଆମର ଡଣ୍ଡ କେନ୍ ଗାଁ ହେଇଥିଲା ଟିକେ କହିଦିଅ। ହଁ। ତୁମର ଡଣ୍ଡ ଏକ ନମ୍ବର। ଭଲ୍ ତ? ହଁ। ଏ ଗାଁର ନାଁ ଟିକେ କହିଦିଅ। ପାହାଡ଼ ସଇଗଡ଼ା। ଆଜ୍ଞା। ହେଲା। ଭଲ୍ ହେଲା ତ ସାର୍ ଆପଣଙ୍କୁ ଜି? ହେଲା। ହଁ। ଡଣ୍ଡଟା ଆମକୁ ବହୁତ ବଢ଼ିଆ ଲାଗଲା। ଆଜ୍ଞା। ଆସନ୍ତା ବରଷକେ ଯଦି ଯଦି ଜିଁ ଜାଗି ଥିମା। ଥିମା ବେଲେ ଫେର୍ ଚେଷ୍ଟା କର୍ମା ଆସବାର୍ ଲାଗି। ସୋ, ଯାହା ବି ହଉ, ଆମର୍ ଗାଁର ଇ ପାହାଡ଼ ସିଗିଡ଼ାର ବୟୋଜ୍ୟେଷ୍ଠ ଆଜ୍ଞା ମାନେ ବି ଡଣ୍ଡକେ ଭଲ୍ ବୋଲିଛନ୍। ଇଟା ହିଁ ଭଲ୍ ପାଇବାର୍ ଦେଇଥାଉନ୍। ଆଉ ମୋର୍ ଆଜ୍ଞା ଗୋଟେ ପଚରାମା। ସାର୍, ଆମର୍ ଡଣ୍ଡ କେନ୍ତା ଲାଗଲା କହୁନ୍ ଟିକେ? ବହୁତ, ବହୁତ ଭଲ୍ ଲାଗଲା। ଭଲ୍ ଲାଗଲା। ଆମର୍ ଯେନ୍ ମାତୃଶକ୍ତି ଯେନ୍ତା କରାହଉଥିଲା, ଇଟା ବି ହେନ୍ତା ହଉଛେ। ଭଲ୍ ହଉଛେ ତ ସାର୍? ହଁ। ବହୁତ। ତମକୁ ଯେ ଭାଇ? ବହୁତ, ମୁଇଁ ତୁମର ଭକ୍ତ ହେଲା। ଆମେ ସମ୍ବଲପୁରୀ ସିଙ୍ଗରର ତାର ମାନେ ବହୁତ ଆଏ ବୋଲ। ଆମେ ଦଣ୍ଡର ସମ୍ବଲପୁରୀ ସିଙ୍ଗର କାହାକେ ବୋଲୁଁ, ତ ଶେଷଦେବକେ କହେସୁଁ ହେଲା। କାଁ ବୋଲ? ଆମେ ସମ୍ବଲପୁରୀ ଦଣ୍ଡର ସମ୍ବଲପୁରୀ ସିଙ୍ଗର କେ ଶେଷଦେବ ବୋଲସୁଁ। ହେଲା ତ, ତୁମର ମାନଙ୍କର ଭଲ୍ ପାଇବାର। ଆମର ପ୍ୟାର ତ ହୁଏ, ଏତ୍କି। ଯାହା ବି ହଉ, ଆର୍ ଆଜି ଆମେ ଯିମୁ ଟିଟଲାଗଡ଼ ପାଖେ ସିନି ବୋଲି ଗୋଟେ ଗାଁ। ଆଉ ଗୋଟେ ଜିନିଷ କହେମି, ମୁଇଁ ରିକ୍ୱେଷ୍ଟ କରୁଛେଁ ଏଟା। ମୁଇଁ ରିକ୍ୱେଷ୍ଟ କରୁଛେଁ। କାଁ ବୋଲ ଭାଇ? ତମେ ସମ୍ବଲପୁରୀ କେଭେ ନାଇଁ ଛାଡ଼ବ। ନାଇଁ ଛାଡ଼େ। କେଭେ, କେଭେ ନାଇଁ ଛାଡ଼ବ। କାଏଁ ଯେ ଭାଇ? ଆମେ ତ ସମ୍ବଲପୁରିଆ ଲୋକ୍, କୋଶଲ ମାଟିର ଲୋକ୍, ଆମେ ସମ୍ବଲପୁରୀ ଛାଡ଼ଲା ଆମର ଲାଭ କାଣା ହେ? ଯାହା ବି ହଉ। ଆମେ ହିନ୍ଦୀ, ଇଂଲିଶ ସଭେ କହି ଜାନସନ୍, ଲେକିନ୍ ସମ୍ବଲପୁରୀକେ ନାଇଁ ଭୁଲବାର କଥା। ଆଜ୍ଞା। ଖୁସ୍ ଲାଗଲା ଭାଇ। ଏ ଗୋଟେ ଖର୍ଜୁରା ଗଲା, ମୋର୍ ପରିଚୟ ଟିକେ ଦେବ। ସିଓର, ସିଓର। କେନେ ଖର୍ଜୁରା? କହ ଟିକେ। ମୋର୍ ଫେଭରେଟ୍ ସଙ୍ଗ ଗୁଟେ ଗାଇ ପାରଲ। ଆଜି ତମେ ଗାଇ ନାଇଁ ପାରଲ, ନାଇଁ ବୋଲବାର୍। ପାହାଡ଼ ସିରିଗିଡ଼ା। ପାହାଡ଼ ସିରିଗିଡ଼ା। ଆଜି ପାହାଡ଼ ସିରିଗିଡ଼ାରେ ଥିଲୁ। ହଁ। ଖାଲି ପାହାଡ଼ରେ ଥିଲ ଟିକେ। ପାହାଡ଼ ସିରିଗିଡ଼ା। ପାହାଡ଼ ହୋ। ପାହାଡ଼ ସିରିଗିଡ଼ା। ଆମ ଢୁଲିଆ ଟିକେ ମଜାକିଆଟା। ଏନେ ମଜାକିଆ ନାଇଁ ହେଲେ ଢୁଲିଆ କେନେ ତମେ ହେଇପାରବ? ପାହାଡ଼ ସିରିଗିଡ଼ା। ସିରିଗଡ଼ା। ସିରିଗିଡ଼ା। ପାହାଡ଼ ସିରିଗଡ଼ା। ପାହାଡ଼ ସିରିଗିଡ଼ା। ପାହାଡ଼ ସିରିଗିଡ଼ା। ହଁ। ଆର୍ ଆଜି ଆମେ ଯିମୁ ଟିଟଲାଗଡ଼ ସିନି। ଆଜି ଯିମୁ ଟିଟଲାଗଡ଼ ସିନି। ଯେତେ ବି ଆମର ଫ୍ୟାନ୍ ଫଲୋଇଂ ଅଛ। ଯେତ୍କି ବି ଆମ ଫ୍ୟାନ୍ ଫଲୋଇଂ ଅଛନ୍। ତମେ ଆସ। ସଭେ ଆସ। ସମସ୍ତେ। ଇଟା ଜାନି ଜାନି ବେରା ହେ। ନମସ୍କାର ଦର୍ଶକ ବନ୍ଧୁ, ଆଜି ଆମେ ବରଗଡ଼ ଡିଷ୍ଟ୍ରିକ୍ଟ ଅତାବିରା ପାଖେ ପାହାଡ଼ ସିରିଗିଡ଼ା ଗାଁନ ଥିଲୁ। ଆଜି ଇଟା ଡାଇରେକ୍ଟ ଯାଉଛୁ ଆମେ ଟିଟଲାଗଡ଼ ପାଖେ ସିହିନୀ ଗାଁକେ। ଯେତେ ବି ଆମର ଫ୍ୟାନ୍ ଫଲୋଇଂ ଭାଇମାନେ ଅଛ, ସମସ୍ତେ ଆସ ଆଜି ସେ ଗାଁକେ। ଜୁହାର ଦର୍ଶକ ବନ୍ଧୁ, ଆମେମାନେ ଭଲ୍ ଅଛୁ, ଆପଣମାନେ ବି ଭଲ୍ ଥିବେ ବୋଲି ଆଶା ଓ ବିଶ୍ୱାସ। ଆରୁ ଆଜି ଯାଉଛୁ ସିହିନୀକେ, ଆର୍ ଆମର ପାଖେ ଦେବେନ୍ଦ୍ର ଦା ଅଛନ୍, ଟିକେ ଚାପାଖାଡ଼ା ଭଲସେ ହେବା। ଆରୁ ଦେବେନ୍ଦ୍ର ଦା ପଦେ କହିବେ। ଭାଇମାନଙ୍କୁ ନମସ୍କାର। ଆର୍ ଆସୁନ୍ ସିହିନୀକେ, ଟିଟଲାଗଡ଼ ପାଖେ ଯେନ୍ଟାକି, ଆସୁନ୍ ଆରୁ ଫୁଲ୍ ଏନ୍ଜୟ କର୍ମା। ବହୁତ ଆପଣମାନେ ଯେନ୍ଟା ଚାହିଁବେ ସେ ଜିନିଷ୍ ମାନେ କର୍ମା। ଆର୍ ଆସୁନ୍, ଦେଖୁଛନ୍ ତ ବି ଥଣ୍ଡା ଦିନ ବି ହେଇଗଲାନ। ଆର୍ ସେନ୍ତା ହିସାବରେ ଆସ୍ବେ। ଆର୍ କାଣା କହେମି, ଆମର୍ କମଲ ଭାଇ କାଣା ଦୁଇ ପଦ୍ କହେବେ? ମୁଇଁ ବି କହେମି। ହଁ, ଦର୍ଶକ ବନ୍ଧୁ ନମସ୍କାର। ତ ଯେତେ ବି ଆମର୍ ଫ୍ୟାନ୍ ମାନେ ଅଛନ୍, ଆମର୍ ବନ୍ଧୁ ମାନେ ଅଛନ୍, ସବୁ ଏତେ ଆସୁନ୍ ଗାଁ, ସିନ୍ନି ଗାଁ। ସିନ୍ନି। ସିନ୍ନି ଗାଁକେ ଆସୁନ୍। ଆଉ ଏରିଆ ତ ପ୍ରୋଗ୍ରାମ ବଢ଼ିଆ ହେସି ଯେ, ଆସୁନ୍, ମଜା ମଜଲିସ୍ କର୍ମା, ଏନ୍ଜୟ କର୍ମା। ନମସ୍କାର ଦର୍ଶକ ବନ୍ଧୁ, ଆଉ ଆଜି ଆସୁନ୍ ଟିଟଲାଗଡ଼ ଏରିଆ ସିନ୍ନି ଗାଁକେ ପ୍ରୋଗ୍ରାମ କର୍ମା। ପାଖର ଦୂର ଯେ 6 କିଲୋମିଟର ଦୂରଟା ବି ଆସୁନ୍। ଚିଣ୍ଡୁ। ହଉ, ଏଇଟା ଆମ ଡ୍ରାଇଭର କାଣା ଦି ପଦ୍ କହିବେ। ଡାଇଲଗଟେ ମାରବେ ଆମ ଡାଇଲଗ ଆଜି ଆମ। ହାଏ ଟେ କରିଦିଅ। ହଁ। ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ। ଡାଇଲଗଟେ ପଢୁ। ବରଗଡ଼ ଡିଷ୍ଟ୍ରିକ୍ଟରୁ ବାହାରୁଛୁ ତୁଳାପାଲି ଏରିଆ। ନାଇଁ, ନାଇଁ, ଥଉନ, ଥଉନ। ଟିଟଲାଗଡ଼ ସିନିକେ ଆସ। ଆଉ କହ ଭାଇ, କହ। ବରଗଡ଼ରୁ ବାହାରୁଛୁ। ବରଗଡ଼ରୁ ଭାଇ ବାହାରୁଛୁ ଏବେ ଟିଟଲାଗଡ଼ ପାଖକେ। କେନ୍ ଗାଁ ବୋ? ସିନି ଗାଁ। ସିନି। ଭାଇ, ଯେତେ ଅଛନ୍, ଫ୍ୟାନ୍ ମାନେ ସମସ୍ତେ ଆସନ୍। ଠିକ୍ ଅଛେ। ଆସ ଭାଇମାନେ, ଆଜି ଫୁଲ୍ ଏନ୍ଜୟ କର୍ମା। ଦିନେ ନା ଦିନେ ଚନ୍ଦ୍ରସେନା ରୋଲ୍ ଦେମୁ ଆଜ୍ଞା। ସିଓର, ସିଓର, ସିଓର। ନାଇଁ ହୋ।